መርሐባ ብኩም ሓይሳም ወሓይሳት መጣበለትና፣ ሰላም እቸ ዲብ ቀድም እግል ለሰዓት ለዱሉይ ለህለ አኽባር ቀበት ዐድ ወኻርጅ እግል ቀድም እግልኩም ቱ። ከእት ሰልፍ ለዐባይ አርእስ ለአኽባር። እቅሊም ግብለት ራቀቦት ባርኖስ ዐለይታይ ፍገሪት ሰኔት ረከበት ምና። እት ሙዴርየት ሞልቂ ዝላም ሰኒ ትዘልም ክምሰል ህሌት ተሐበራ። ሙዴርየት ፈሮ እዳረት ደዋይሕ ኩምህለ ዐረብቶ ወራታት መትከምካም ተርገጊት ሰርገላ። ዲብ ግብለት አፍሪቅያ ዲብ አንሳት ለጀረ ጀራይም እግል ልብጠር አሴራር ገብአ። ዲብ ዚምባብዌ ምስል ሕርያን ረአሰት ደግሽ ክምሰል ቀንጸ ተሐበራ። አሜሪካ ዲብ ውዘራእ ትርክ መንዕ ክምሰል ቀረረት ተሐበራ። ዲብ አቅሊም ግብለት እግል ራቀቦት ባርኖስ ዐለይታይ ለትሰርገለ ወራታት ወለትነስአ ምስዳር ፍገሪት ሰኔት ክምሰል ትረከበት ምና ወራታት ሐርስ እግል ልትቀየም ዲብ ዮም 31 ዩልዮ ዲብ መዲነት መንደፈረ እተ ለገብአ እጅትማዕ ተሐበራ። ዲበ ወዚር ሐርስ አሰይድ አረፋይነ በርሀ፣ ሓክም እቅሊም ግብለት አሰይድ ኤፍሬም ገብረክርስቶስ እተ ክምሰልሁመ ሰብ ምህነት ሐርስ ለሐድረዎ እጅትማዕ ዲበ ለሐልፈ ሐምስ ወረሕ ዲብ መጃላት ሕፍዘት ማይ ወትርበት፣ ርዝቅ ንዋይ፣ ዐማር ብቅል ወሸትል ናይለ ትሰርገለ ወራታት ተቃሪር ትቀደመ። ባርኖስ ዐለይታይ ሐን መራቀበት እግል ልእተ 88 እዳረት ደዋይሕ ዲብ 475 ሄክታር ዲበ ዙሩዕ ለዐለ ዕፉን እበ ለትነስአ ምስዳር አንደዶት ዛህረት ለባልዒን እተ ለዳህረት ደረጀት ክምሰል ትከሬት፣ ክም ፍገሪቱ ህዬ ዲብ ሒን መልሐተይ ለትዘረአ ዕፉን ወማሼላ ምነ ባልዒን እበያን ክም ሀላ ዲብ ተቃሪር ትሸረሐ። ወራታት ሕፍዘት ማይ ወትርበት እበ ከስስ ስካን 12 እዳረት ሙዴርየት እበ ለወደው ኬዋ 2359 ሄክታር ለትካረረ ወለትሻርዐ አርድ 584 ሄክታር አርድ ሐርስ ክምሰል ጠፍሐ፣ ዲብ ዐዲ ቆዶ ወቤት ማርያ ህዬ 3 ሚልዮን ነቅፈ ለፈግረው አክረት እንደ ትሸቀ ዲብ ክድመት ክምሰል ሀለ ተሐበረ። እምበል እሊ፣ እብ ሰበብ መሕገዝ ዐለፍ ንዋይ ወደዋ ወራታት ርዝቅ ንዋይ ተእሲር እኩይ ክምሰል ገብአቱ፣ እብ ፍንቲት እተይ ሐሊብ ምስል ናይለ ሐልፈት ሰነት ዲብ ልትረኤ ክምሰል ነቅሰ፣ እብ ጥዉር ወሽብህ ጥዉር አግቡይ ልትረዐ ለዐለ ደወርህ ዕልቡ ዝያድ 38 ምን ምእት ክምሰል ነቅሰ እብ ተፋሲል ቀደመ። ሓክም እቅሊም ግብለት አሰይድ ኤፍሬም ገብረክርስቶስ ዲበ ለአስመዐያ ከሊመት፣ ለተኤተነ በርናምጅ ዲብ ወቅቱ እግል ልትሰርገል ወመዓወነት ወመራቀበት ሽቁል እግል ትደቀብ አትፋቀደ። ወዚር ሐርስ አሰይድ አረፋይነ በርሀ ህዬኒ፣ ዛህረት ለባርኖስ ዐለይታይ ዲብ ሐን መራቀበት እግል ትእቴ፣ እብ መዓወነት ሐረስቶት ወመአሰሳት ሕኩመት ለገብአ ሽቅል ሰኒ እበ ለትወቀለት እግል ለአተላለ እንደ አትፋቀደ፣ መትነፋዕ ሽፍር ጠቢዐት እግል ልትለመድ፣ ፈርያት ስጋ ወመዓር እግል ልዕቤ፣ ዲበ መጃል ለሸቁ መዋጥኒን አትናያት እግል ልግባእ እግሎም ትፋና። እት ሙዴርየት ሞልቂ ዝላም ሰኒ ትዘልም ሰበት ህሌት፣ ምስል ሐረስቶት ምን ቀዳሞም ለወደው መዳሊት ዘርእ ዲብ ደረጀት ሰኔት ክምሰል በጽሐ ተሐበረ። ሐረስቶት ዲበ ለሀበው ረአይ፣ ዲብ ድዋራቶም ዝላም ምን ወርሕ ማዮ ሰበት አንበተት፣ ትራክተራት እንደ ኢልታከው እበ ለቦም ቱ ወክድ ክምሰል ሐርሰው ወዘርአው እንደ ሸርሐው፣ ዘርኦም ዲብ ደረጀት ገሶ ክምሰል በጽሐ አብረሀው። አስክ እለ ዲብ መርከዝ ሞልቂ ሌጣ 271 ሚሊሜትር ዝላም ክምሰል ሰጀለት ወአስክ እለ ተአተላሌ ክምሰል ህሌት እንደ ሐበረ፣ መስኡል መክተብ ውዛረት ሐርስ ለሙዴርየት አሰይድ አማኑኤል ዐንደማርያም ብጀቱ፣ ዝያድ 10,000 ሄክታር እንደ ተሐረሰ፣ ማሼላ፣ ዕፉን፣ ዳጉስ፣ ጣፍ፣ ቅርጡጥ፣ ብልቱብ ወስምስም ዝሩእ ክምሰል ሀላ ወእት ደረጀት ሰኔት ክምሰል በጽሐ አፍሀመ። ሙዴርየት ፈረ እዳረት ደዋይሕ ኩምህለ ዐረብቶ ፍንጡር ለሀለ ደገጊት መትነፈዐት አሳስ ክድማት እጅትማዕየት እግል ልግባእ፣ ዲብ አካን ምግባይት እግል ልትከምከም ገብእ ለሀለ ጅህድ እግል ለአተላሌ ክምሰልቱ ትሸረሐ። ሙዲርለ ሙዴርየት አሰይድ ዑስማን ዐረፋ ምስል ስካን ለእዳረት ደዋይሕ ዲበ ለወደዩ ልቃእ፣ ስካን ለደገጊት ዲብ ድዋራት ናጊ ምን ኢትከምከመው መትነፈዐት አሳስ ክድማት እጅትማዕየት እግል ልግብኦ ክምሰል ኢቀድረው እንደ ሐበረ፣ ዐቦት ዲብ መትከምካም ሰበት ህሌት እግል ልትከምከሞ ለፈግረ በርናምጅ እግል ልትሰርገል መዓወነቶም እግል ለአዚዶ ትላከ። ዲበ ድዋር ከራብ ዕጨይ እት ትትኬለም ትመጽእ ክምሰል ህሌት፣ እብ ሰበቡ ህዬኒ ዕጨይ አስሊ ጊመት ብቆት ሰሪት ተአንጦጥል እቱ ክምሰል ህሌት፣ እሊ እግል ልትከረዕ እብ ዓመት ዶር ወመሻረከት ስካን እብ ዓመት መስኡሊን እዳራት ደዋይሕ ህዬኒ እብ ፍንቲት እግል ልዕበ አትፋቀዳ። ሙሽተርከት እብ ጀህቶም እግል ዐውቴ ወራታት መትከምካም ምኖም ለልጠለብ እግል ለአትምሞ ዱልያም ክምሰልቶም እንደ አከደው፣ እግል አድምዖት ዐመልየት ደሪስ ወአድረሶት እብ ደረጀት ሙዲርየት መድረሰት ቦርዲን እግል ተሀለ ትፋነው። ዲብ እዳረት ደዋይሕ ኩምሁሌ ወዓረብቶ እብ ሐርስ ወርዕዮ ለነብራ ሐድ 1000 ዓኢላት ህለያ። እት ካርጅ ለነብሮ መዋጥኒን ሙእተመሩ ተእሲስ ዲብ ዮም 21 ዩንዮ ለወዳ ማሕበር አትናያት ሰብ ፍጥር ኤርትርያ እግል ልትደቀብ ሐድ ቅድረቶም እግል ልትሳደው ዱልያም ክምሰልቶም አከደው። ህቶም ለሸርሐው ማሕበር አትናያት ሰብ ፍጥር ኤርትርያ ማለ 1 ኦገስት ዲብ ቃዐት ኤርትሮ ጀርመን ዲብ ለነዘመዩ ልቃእ ቱ። ረኢስ ማሕበር አሰይድ ሳሙኤል ገብረ አዶናይ ዲብ ለአስመዐ ከሊመት ሀደፍ ለልቃእ አንፋር ማሕበር ላቶም ሰብ ፍጥር ወስናዓት ምስለ ዲብ ለትፈናተያ ድወል ለነብሮ ኤርትርይን እንደ ገብአው ናይ አፍካር ማል ወመዋድ ሰዳይት እግል ልርከቦ አርድየት ለለጠፍሕ ክምሰልቱ ሐበረ። ማሕበር ዲብ ፍጥር ለሸቁ ሌጠ እንደ ኢገብእ ለለአትናይቶ እንደ ሐበረ፣ ፈርያት ሰብ ፍጥር ዲብ ሄራር ዐቦት ወጠን ዶር ክምሰል ለሀለ እግሉ እግል ልግባእ በርናምጅ ክምሰል ሀለ ሐበረ። ምን ብሪጣንያ ለመጽአ ሻብ ዮናታን ዑቅባ ሚካኤል እብ ጀህቱ አህምየት መትአሳስ ማሕበር አትናያት ፍጥር ኤርትርያ እንደ ዘክራ፣ ናይ ቴክኒክ ወማልየት ሰዳይት ልግባእ እተ ክምሰልሁመ ዲብ ሂበት አፍካር ወለትትጃገር ፍገሪት ፍጥር መርጃዕ ለገብእ አክትበት ወብዕድ እግል ልሽቀው ዱልያም ክምሰልቶም ሸርሐው። ሙሽተርከት እብ ጀህቶም እብ ለትደረሰት ገበይ አፍካር ለቀድሞ ዲብ ማሕበር እግል ልትከምከሞ አግቡይ ተውሲቅ ጥዉር እግል ለሀለ ተእሂል እግል ልትነዘም ልቃእ ማሕበር ምስል ዲብ ካርጅ ለነብሮ ኤርትርይን እግል ልትደቀብ እግል ልትከደም ትፋና። ዲበ መናሰበት ለትፈናተ አሽካል ፍጥር እግል መተቅብለት ህዬ ትቀደማ። ማሕበር አትናያት ሰብ ፍጥር ኤርትርያ ዲብ ክሉ መጃላት ለገብእ ፍጥር እግል አትናያት ወልትጠወር ዲብ ሐን ጽላል ውዛረት ተዕሊም ለተአሰሰ ማሕበር ቱ። ዲብ እቅሊም ምግብ ዲብ 21 ደገጊት ሙዴርየት በሪክ እበ ለትሰርገለ መዕያ ለመርሑ ወራታት ሸትል አስክ እለ 145 ሄክታር ዝያድ 200 አልፍ ዕጨይ ክምሰል ትሸተለ እቱ እሙር ሀላ። እብሊ ምን ወርሕ ማርስ ለአንበተ ወራታት ሰልፍ እብ ደረጀት ደገጊት ናይ ካሮሮት ወአዳልዮት ሕፈር ሽቁል ክምሰል ትሰርገለ እንደ ሐበረ መስኡል መክተብ ውዛረት ሐርስ ለሙዴርየት አሰይድ ማጆር መንግስትአብ፣ ምነ ትሸተለ 90 ምን ምእት ቀላሚጦስ ለተርፈ 10 ምን ምእት ህዬኒ ዕጨይ አስል ክምሰልቱ አፍሀመ። ሙዲር ሙዴርየት በሪክ አሰይድ ተስፉ ፍስሐጽዮን እብ ጀህቱ፣ ስካን እብ ዓመት ሸባባት ህዬኒ እብ ፍንቲት እግል ዐውቴ ለበርናምጅ ለአርአው መትሰባል ሐመዳ። ስካን ህዬ ለእብ ሰብ መቅደረት ሐርስ ዲብ ልትሳደው ለሸትለው ዕጨይ ዓቅቢት ወመርዒት እግል ሊደው እግሉ ክምሰልቶም አከደው። ሓይሳም መተቅብለትና ሐቆላ መትዓደይት አኽባር ካርጅ። ዲብ ብዙሕ ድዋራት ግብለት አፍሪቅያ ዲብ አንሳት ጀረ ጀራይም ዐገብ እግል ልብጠር ለልትላኬ አሴራር ሰላም ማለ ሄለል ኦገስት ገብአ። ዲብ እብ አላፍ ለልትዐለበ አንሳት ለሻረከ እቱ አሴራር ሰላም ዲብ አንሳት ናይ ለገብእ ጀራይም ወዐገብ አረይ መዋጥኒን ለዐድ እግል ልበድል አስክ ዲብ እቅትሳድ ጨቅጥ ለወዴ ምስዳራት እብ አንሳት እግል ትትነሰእ ሊከ ትቀደመት። እምበል እሊ፣ መሴረት ቀድየት አንሳት ኩሉ ጀሃት ሙጅተማዕ ዲብ ተእሲር ክምሰል በ እንደ ሸርሐያ፣ ውላድ ተብዕን እብ ጀህቶም ለዲብ አንሳት ደረር ለወደ ሀላ ጀራይም ወዝልም እግል ልትሸነክ ዶሮም እግል ልቀድሞ ትላከያ። እት ሰነት 2016 ለገብአት ድራሰት ውዛረት ዓፍየት ግብለት አፍሪቅያ ሐቴ ምን ሐምስ ምን 18 ወለዐል ለዕምረን አንሳት ዲብ ሐያተን ጀራይም ዝልም ክምሰል ጀረ እተን ተአፍህም። እምበል እሊ፣ አርበዕ ምን 10 ምነ ልትሐደገ አንሳት ግብለት አፍሪቅያ እብ ሰብአን ደረር ገሮብ ወዝልም ክምሰል ጀረ እተን ሸክወት ክምሰል ቀደመ ልትአመር። ተቃሪር ለዐድ ለሐብሮ ኦሮት ምን ውላድ ተብዕን ግብለት አፍሪቅያ ዲብ ሐያቱ ሐቴ ዶል ቀጭፍ ክምሰል ወዴ ተቃሪር ለሐብሮ። ዲብ ዚምባብዌ ምስል ሕርያን ረአሰት ደግሽ ክምሰል ቀንጸ ዔማታት አኽባር ሻርሐት ህለያ። እበ ማለ ሄለል ኦገስት ዲብ ዓሲመት ለዐድ ሃራሬ ፍንገ መሴረት ወቅዋት አምን እበ ለገብአ ደግሽ ምን ለውሕዶ ሰለስ ነፈር ክምሰል ቀተለው ልትሸራሕ ዲብ ሀላ፣ ረብሸት አምን ክምሰል ትከለቀት ለባካት ምን ቅሩብ ለደሉ መተቅብለት ሐበረው። ሜርሓይ መትቃወመት ኔልሰን ከሚሳ ዲብ ሕርያን ክምሰል ተዐወተ ልትሸራሕ ምንመ ሀላ፣ ዲብ ሰልጠት ለሀላ ዛኑ PF እንደ ወከላ ልጃገር ለሀላ ረኢስ ኢመርሰን ምናንግዋ፣ መፈወድየት ሕርያን ፍገሪት ታመት አስክ ትሸረሕ ሰብር ክምሰል ለአትሐዜ ሕቡር ሀላ። ረኢስ ኢመርሰን ረኢስ ለዐለ ሮበርት ሙጋቤ እንደ በደለ መርሕ ክምሰል ዐለ ልትአመር። ሙነዘመት መጅልስ ቅራን፣ እትሓድ ኤውሮጳ ወብዕዳት እድንያይ ተናዚም ሕኩመት ለስድፍት ህሌት ሓለት እግል ትትሀወን እግል ትክደም ልኡክያት ክምሰል ህለየ ሐበረ። አሜሪካ ዲብ ውዘራእ ዐድል ወሐርስ ቀበት ዐድ ቱርክ መነዕ ክምሰል ቀረረት ትሸረሐ። ለመነዕ አርዛቅ ናይላ ሰብ ሰልጠት እግል ልትጀመድ ምስል ለገብአ አምሪካ ሄኒ ናይ ማልየት ወራታት እግል ኢሊደው ለከርዕ ቱ። ለምስዳር በሊስላ ዲብ ወርሕ ዩልዮ ሰነት 2016 ዲበ ለገብአት ጀርበ እንቅላብ ፋሽለት እደ ዐለት እግሉ እንደ ትበህላ እብ ሕኩመት ቱርክ ስጁን ለሀላ አምሪኪ ክምሰልቱ እዳረት ረኢስ ዶናልድ ትራምፕ አትአመረት። ለምስዳር ለሰቀት ሕኩመት ቱርክ በሊስ ሻፍግ እግል ተሀብ ክምሰልቱ ሕብርት ህሌት። እብለ ሄኒ ፍንጌለ ድወል ለጸንሐት ኢመፋህመት ዲፕሎማስየት እግል ትትኬለም ክምሰል ቀድር ሙሐልሊን ለሐብሮ። ክለለ ደውለት ሐቆ ሰነት 2016 ዲብ ቱርክ ለገብአት ጀርበ እንቅላብ ፋሽለት ዕላቀተን ዲብ ትትኬለም ክምሰል መጸት ተቃሪር ዲብ ለሐብሮ፣ ቱርክ ዕላቀተ ምስል ሩስያ ወቻይና እግል ትጠውር ትከድም ክምሰል ህሌት ለአፍህሞ። ለዐድ ዲብ ሩስያ ወቻይና ለብእቱ ተጀምዕ ብሪክስ ዕድውየት እግል ትትሀየብ ጣልበት ክምሰል ህሌትመ ልትአመር። ሓይሳም ወሓይሳት መተቅብለትና እግል ለሰዓት ለዱሉይ ለዐለ አክባር ዲብላ ቱማም ህሌና።